हेलो स्टूडेंट्स जय जगन्नाथ पिला माने साम्स रु देखिया गले अधिकांश पिलांकु एई टाइप रो मेसेज टे आसुची तो पिला माने ए मेसेज टी कोन आ को मानु आसुची आसिले कोन हबो सेकंड सॉल्यूशन पई तम मानकर जो दिन ठू आसीची केजी रु पीजी मागना शिक्षा पई रीचॉइस फिलिंग आसीची नोटिस तो देखो हेइथि पई पिला माने एई टाइप रो मेसेज किछि आसुची पिला मानन पाखु तो से मेसेजटा कौन रही क्या पाखक आसी क्या पाखक आसी ना टोटाल डिटेल्स रे कहबी ता माने भी कौन कहबी आम चैनल जो मैंने नुआ अच्छा चैनल को सब्सक्राइब करने एवं टेलीग्राम चैनल सब प्रकार अपडेट पाइबा जॉइन हो कारण प्लस 3 तुम मान क्लास स्टार्ट हो 27 जुलाई तारीख रू सब पिला एडमिशन हो कि न हो पिला 27 जुलाई रू तो क्लास स्टार्ट हम क्लास स्टार्ट हो पिला से बही पढ़े सारिदेवे कि ना पिला ओभरऑल सब विषय टिके टिके आईडिया देवे कौन कौन पढ़ो कौन कौन नाई सब विषय कहे ता पूर्व कही रखिए आम चैनल भी तुम मान क्लास स्टार्ट हो आर्ट्स साइंस किसी व्यस्त हवा दरकार ना सब पिला नोटिस रेजल्ट प्रोग्राम जिते जहाँ भी बाहर सब यूनिवर्सिटी ऑटोनोमस कॉलेज एटा एप्लिकेबल रहा चैनल आ नोट्स बुक सिलेबस सब प्रोवाइड करदेवी ता पूर्व कही रखिए गोटे रहा तुम मानकर क्लास जो स्टार्ट हम आर्ट्स पिलांकर आ साइंस पिलांकर तो एबेठू ही सब्सक्राइब करके पिला माने रखिनियो तो देखो आम नोटिस ऊपर बर्तमान जा देख नोटिस एई टाइप नोटिस गोटे आसूची अधिकांश पिलांकु तो तुम मानू ये प्रकार नोटिस आसी कि नहीं तुम टिके कमेंट रे टिके कहि दियो तो देखिया केते पिलांकर आसी जा केते पिलांकर आसीनी कारण मते 4-5 जण भी मेसेज करके ए स्क्रीनशॉट शेयर करथिले जो मानू ये मेसेज टी साम्स तरफ तांकू आसीथिला तो देखो ये लेखा है डिग्री 2026 गवर्नमेंट ऑफ ओडिशा हैज waived admission fees for regular mode UG courses under SAMS from AY 2026-27 तो पिलाने देखो ये बुझे हो कौन लिखी ना आम गवर्नमेंट ऑफ ओडिशा आमर एडमिशन फी रेगुलर मोड रे तो कौन कर से ना आमर फ्री कर देछि कोडा ना 2026-27 एकेडमिक सेशन पाई ना आमर केजी रु पीजी जो मागना शिक्षा करछि टोटल 2026-27 एकेडमिक सेशन पाई आमर एडमिशन फी छाड़ करछि तापर लिखिछि एप्लिकेंट्स में रिवाइज देयर प्रेफरेंस विदिन द नोटिफाइड टाइमलाइन तार सेठी कोन करछि एप्लिकेंट्स माने तांकर प्रेफरेंस को कोन करि परिबे ना चेंज करि परिबे जो टाइमलाइन दियाइछि आमर टाइमलाइन केबे देइछि ना आमर 8 जुलाई रु तुम मानकर 12 जुलाई जाए देइछि आमर टाइमलाइन तो एई भितर तुम माननकु चेंज करे अछि जहाँ भी प्रेफरेंस दबार अछि कि अलगा किछि दबार अछि कि चेंज करियार नाही टोटली तो तुमको साम्स पोर्टाल को जाइकी लॉगिन करिकी सेठी जाइकी तुमको चेंज करे अछि तो सेठी तीनटा ऑप्शन तुमको देखेबो गोटे हला रेगुलर मोड कहि दउछि कोउटा को मोड को पई हमर दरकार होछि गोटे हला रेगुलर मोड सेकंड तुमनकर सेल्फ फाइनेंसिंग तुमरा आउ थर्ड रे बोथ रेगुलर प्लस सेल्फ फाइनेंसिंग तो ये कौन हो रेगुलर मोड माने तुम किसी पेमेंट दबा को पड़ोनी टोटाल तुम फ्री रे पढ़ो आउ से कौन से कंडीशन रखुची ना जेहेतु तुम एडमिशन फी छाड़ हम तुम मानकर 75% अटेंडेंस दरकार तुम अटेंडेंस 75% हेले तुम जाइकी रेगुलर मोड तुम है आउ तुम एडमिशन फी छाड़ हम किंतु सेल्फ फाइनेंसिंग मोड रे कौन होची ना सेल्फ फाइनेंसिंग मोड रे कहूँ ना ये तुमको एडमिशन फी दबा को पड़ो कारण जमीती तुम एडमिशन फी माने तुम कॉलेज जो सेल्फ फाइनेंस कॉलेज जी अच्छी आमर ना से कौन हो तुम पैसा नहीं कॉलेज चलो तो से एडमिशन फी ये छाड़ नुह आ जो रेगुलर आउ सेल्फ फाइनेंसिंग मिसिक अच्छी जोटा मिसिक अच्छी ये कौन हम ना तुमको पैसा देवाक पड़ो आउ किछिटा सब्जेक्ट पैसा देवाक पड़ोनी ना जन दो सब्जेक्ट तुम से कॉलेज रे फ्री थी से तुम एडमिशन फी दबाक पड़ोनी जोटारे किंतु तुम एडमिशन फी दबाक थी लिखि जो ऑनर्स रे से तुमको दबाक पड़ो यहाँ हूँ बोथ ये बुझीपारे तीनटा मोड तुम फास्ट एडमिशन फी जदि दबाक चाहून तो तुम रेगुलर मोड रे कर तुमको कही एससी एसटी ओबीसी आउ तुम जनरल समस्त सेम रहा एलिजिबल सब पिला हेबे आउ रहा तुम जो डाउट प्राइवेट आउ ऑटोनोमस कॉलेज रेसिडेंटाल
ତ ପ୍ରାଇଭେଟ କଲେଜ ପାଇଁ ତ ଟୋଟାଲି ଆଡମିସନ ଫି ଛାଡ଼ ହବନି। ଆଉ ରହିଲା ତମ ଅଟୋନମସ କଲେଜ, ସବୁ ଅଟୋନମସ କଲେଜ ପାଇଁ ଛାଡ଼ ନୁହଁ। ଦେଖିଦେବ ତମର ପେମେଣ୍ଟ, ତମର ଇଣ୍ଟିମେସନ ଲେଟର ଡାଉନଲୋଡ କରିବ, ଦେଖିବ ତମର ପେମେଣ୍ଟ ମାଗୁଛି କି ନାହିଁ। ଆଉ ରହିଲା ଗୋଟେ ରେସିଡେଣ୍ଟାଲ କଲେଜ, କାରଣ ମୁଁ ଯେତେବେଳେ ରେଗୁଲାର ମୋଡ ମାରିକି ଆଡମିସନ ଫି ନୋ ଆଡମିସନ ଫି ଯୋଉ ଲେଖା ହେଇଥିଲା ସେଇଠି କ୍ଲିକ୍ କଲା ପରେ ଯେତେବେଳେ ରେସିଡେଣ୍ଟାଲ କଲେଜ ସର୍ଚ୍ଚ କଲି ତ ମୁଁ ସେଥିରେ କାହିଁ ପାଇଲିନି। ତ ଦେଖ ରେସିଡେଣ୍ଟାଲ କଲେଜ ତମମାନଙ୍କର ନଉଛି କି ନାହିଁ, ଆସୁଛି କି ନାହିଁ ଦେଖ। ଏଥିରେ ନୂଆ ଆଡମିସନ ଫି ରେ ତମମାନଙ୍କର ସେଇ କଲେଜ ଆସୁଛି କି ନାହିଁ, କାରଣ ମୁଁ ସର୍ଚ୍ଚ କରିଥିଲି 2-3ଟା କଲେଜ ତ ମୋର ଆସିଲାନି। ତ ତମମାନ ଆସୁଛି ନାହିଁ ଟିକେ କମେଣ୍ଟରେ ତମମାନେ କହିଦବ। ଆଉ ରହିଲା ପିଲାମାନେ ଭଲ ଭାବରେ ଏବେଠୁ ତମମାନଙ୍କ ଯାହା ବି ଚେଞ୍ଜ କରିବାର ଅଛି ଏବେଠୁ ହିଁ ଚେଞ୍ଜ କରିକି ଭଲରେ କର। କାରଣ ଯଦି ତମମାନଙ୍କର କିଛି ଚେଞ୍ଜ କରିବାର ନାହିଁ ତାହେଲେ କିଛି ବି ଡରିବାର ନାହିଁ, ତମର କିଛି ପ୍ରୋବ୍ଲେମ ହବନି। ଯୋଉଟା ପୂର୍ବରୁ ତମେ ଆଡମିସନ କରିଥିଲ ମାନେ ଯୋଉ ଅନର୍ସ ଯୋଉ କଲେଜରେ, ସେଇଠି ହିଁ ତମେ ଆଡମିସନ କରିବ ଆଉ ସେଇଠି ହିଁ ପଢିବ। ଏତିକି ବୁଝିପାରିଲେ। ଆଉ ଗୋଟେ ପିଲା କମେଣ୍ଟ କରୁଥିଲେ ଆମେ ସ୍ଲାଇଡ ଆଉ ଫ୍ଲୋଟ କରିଥିଲୁ, ସେକେଣ୍ଡ ସିଲେକ୍ଟ ପାଇଁ ୱେଟ୍ କରିଥିଲୁ। ତ ସେମାନେ ବି ଯଦି କରିବାକୁ ଚାହୁଁନାହାନ୍ତି କିଛି ବି ତମମାନଙ୍କର ହବନି, ପ୍ରୋବ୍ଲେମ ହବନି। ତ ମୁଁ କହୁଛି ମୋ ମତରେ ତମମାନେ କରିଦବା ଭଲ। କାରଣ ରିଚଏସ୍ ଫିଲିଂ ଯୋଉ ଅପସନ ଅଛି ସେଟା ତମେ ଯୋଉଥିପାଇଁ ସ୍ଲାଇଡ ଆଉ ଫ୍ଲୋଟ କରିଥିଲ ସେଇ କଲେଜ ଖାଲି ତମକୁ ପକେଇବାର ଅଛି। କେମିତି କଣ ପକାଯାଏ ତାପରେ ବି ମୁଁ ଭିଡ଼ିଓ ଆଣିବି। ତ ତମେ ପକେଇଦବ ଯଦି ଭଲ ହବ, ତମର ସେତେ ପ୍ରୋବ୍ଲେମ ହବନି, ଆଗକୁ ବି କିଛି ବି ହବନି। ତମେ ଆଉ ଥରେ ମୁଁ କହୁଛି ପକେଇ ଦିଅ। ତ ୟା ପରେ ବି ତମମାନଙ୍କର ଅଛି ଗୋଟେ ଚାନ୍ସ ଅଛି, ଥାର୍ଡ ସିଲେକ୍ସନ ଅଛି ତମମାନଙ୍କର। ଥାର୍ଡ ସିଲେକ୍ସନ ପରେ ତମର ସ୍ପଟ ରାଉଣ୍ଡ କିମ୍ବା ୱେଟିଂ ରାଉଣ୍ଡ ଅଛି। ଦେନ୍ ତମର ଶେଷ ହେଇଯିବ ଫେଜ 1, ତାପରେ ତମମାନଙ୍କର ଫେଜ 2 ବାହାରିବ। ଯୋଉମାନେ +2ରେ ଇନଷ୍ଟାଣ୍ଟ ଏକ୍ଜାମ ଦେଇଥିଲେ ତ ସେମାନଙ୍କର ଏକ୍ଜାମ ତ ସରିଯାଇଛି। ତ ରେଜଲ୍ଟ ବାହାରିଲା ପରେ ତ ତାଙ୍କର ଫେଜ 2 ପାଇଁ ସମସ୍ତ ପାଇଁ ଟୋଟାଲ ବାହାରିବ। ଫେଜ 2 ଆଡମିସନ କୋଉମାନେ କରିବେ କଣ ଡିଟେଲ୍ସ ଗାଇଡଲାଇନ ଆସିବ। କାରଣ ଆଗରୁ ଯୋଉ ଗାଇଡଲାଇନ ଥିଲା ସେଟା ତ ଚେଞ୍ଜ ହେଇଯିବ, କାରଣ କେଜିରୁ ପିଜି ତମମାନଙ୍କ ଯୋଉ ମାଗଣା ଶିକ୍ଷା କରାହେଇଛି ତ ନୂଆ ନୋଟିସ ଆସୁଛି। ତ ତମମାନଙ୍କର ବି ଏଇଥିରେ ନୂଆ ନୋଟିସ ଆସିବ ସ୍ପଟ ପାଇଁ। ତ ତାପରେ ମୁଁ ଆଗକୁ ଭିଡିଓ କରିବି ତମମାନଙ୍କ ପାଇଁ। ତ ଯାହାର ବି ଯାହା ଡାଉଟ ରହୁଛି ତମମାନେ କମେଣ୍ଟ ସେକ୍ସନରେ ପଚାରି ପାରିବ। ଆଉ ଗୋଟେ ବି ତମମାନଙ୍କର ଡାଉଟ ରହୁଛି ପିଲାମାନେ, କାଷ୍ଟ ଚେଞ୍ଜ କରିହବ କି ନାହିଁ। ତ ଦେଖ କାଷ୍ଟ ତ ତମମାନଙ୍କର ଏଠି ଚେଞ୍ଜ କରିପାରିବ ନାହିଁ, କେବଳ ଚଏସ୍ ଫିଲିଂ ଓପନ ହେଇଛି, ରିଓପନ ହେଇଛି ତମମାନଙ୍କର। କଲେଜ ଆଉ ଅନର୍ସ ତମାନେ ଅନର୍ସ ମାଇନର୍ସ ଚେଞ୍ଜ କେବଳ କରିପାରିବ। ସେଥରେ କାଷ୍ଟ ଯୋଉ ରହିଛି କାଷ୍ଟ କି ଅଲଗା କିଛି ତମମାନ କିଛି ଚେଞ୍ଜ କରିପାରିବ ନାହିଁ। ଆଉ ରହିଲା ତମେ 3ଟା ଜିନିଷ ରହୁଛି ତମମାନଙ୍କ ଯେତେବେଳେ ବି ସିଲେକ୍ସନ ଆସୁଛି, ସେକେଣ୍ଡ ସିଲେକ୍ସନରେ 20 ଯୋଉଟା ଆସିବ ତମମାନଙ୍କର, ତ ସେଠି ତମମାନଙ୍କର ଫିଜ୍ ଯୋଉମାନେ କରୁଛନ୍ତି ସେମାନଙ୍କର CLC ଅଟୋ ଜେନେରେଟେଡ ହେଇଯିବ। ଆଉ ଇଣ୍ଟିମେସନ ଲେଟର ତମମାନେ ଡାଉନଲୋଡ କରିଦବ, ତମମାନଙ୍କୁ କଲେଜକୁ ଯିବାକୁ ପଡିବନି। କିନ୍ତୁ ଯେତେବେଳେ ତୁମେ ସ୍ଲାଇଡ ଆଉ ଫ୍ଲୋଟ କରୁଛ ସେକେଣ୍ଡ ସିଲେକ୍ସନ, ଯଦି କିଛି ମନ ପସନ୍ଦ କଲେଜ ଆସିଲା ନାହିଁ ତମମାନଙ୍କର କି ଅନର୍ସ ଆସିଲା ନାହିଁ, ତାହେଲେ ତମେ ସ୍ଲାଇଡ ଫ୍ଲୋଟ କଲେ ତମେ କଲେଜକୁ ଯାଇକି CLC ଆଣିବାକୁ ପଡିବ। ପୂର୍ବରୁ ଯୋଉଠି ଆଡମିସନ କରିଥିଲ ଏଇଠି CLC ଅଟୋ ଜେନେରେଟେଡ ତମର ହବ ନାହିଁ। ବୁଝିପାରିଲେ ଏତିକି। ଦେନ୍ ତମମାନଙ୍କୁ ଯଦି କିଛି ବି କରୁନ ତାହେଲେ ତମର କ୍ୟାନସଲ ହେଇଯିବ। ରିସେଣ୍ଟ ଯୋଉ ପକେଇଥିବ ସେକେଣ୍ଡ ସିଲେକ୍ସନ ପାଇଁ ଆଗରୁ ଯୋଉଟା ପକେଇଥିଲ ସେଟା ଧରିକି ତମେ ଆଡମିସନ ଯାଇକି କରିବ। ଆଉ ଯୋଉ ପିଲାମାନେ ଟୋଟାଲି କିଛି ପକେଇ ନଥିଲେ, ଫେଜ 1 ଟୋଟାଲ ପକେଇ ନଥିଲେ, ତ ସେମାନେ ଏଇଥିପାଇଁ ଏଲିଜିବୁଲ ହେବେନି ରିଚଏସ୍ ଫିଲିଂ ପାଇଁ। ଆଉ ଯଦି ପକେଇଥିଲେ କିଛି ବି ସିଲେକ୍ସନ ଲିଷ୍ଟ ଆସିନି ତାହେଲେ ତମେ ପକେଇ ପାରିବ ରିଚଏସ୍ ଫିଲିଂ, ତମମାନଙ୍କ ପାଇଁ ଓପନ ହେଇଯିବ। ଆଉ ଯାହାର ବି ଯାହା କମେଣ୍ଟ ମାନେ ରହୁଛି ଡାଉଟ ରହୁଛି କମେଣ୍ଟ ସେକ୍ସନ କମେଣ୍ଟ କର, ତାପରେ ମୁଁ ନିହାତି ଭିଡିଓ ଆଣିବି।